መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ከፎ ህሌኩም? ለእግል ዮም ድሉይ ለአክባር እግል ልትቀደም ቱ። ሰልፍ ክሉ አርእስ አክባር። ሳብተት ሰፋረት ኤረትርያ ዲብ መነዘመት ምጅልስ ቅራን ኒውዮርክ 33ይት ሰነት ዒድ ሕርየት ኤረትርያ ዐየደት። 33ይት ሰነት ዒድ ሕርየት ኤረትርያ ዲብ አንጎላ፣ ኦስሎ ኖርወይ፣ ሎስ አንጀለስ አሜሪካ ተሐየደት። ቃኑን ለሰምሑ ሩኸስ ዳዋ ለትሄበዮም ሰብ ምህነት ክዳማት ራዐት እግል ለሀቦ ሊካ ትቀደመት። እት አሜሪካ ፖሊስ እባ ለኩፉ ጥለግ ወአከይ መዋዲት ናይለ ትቀተለው ሰብ ደሓን ዕልብ ክምሰል ዜደ ተሐበረ። እት ቅጣዕ ቃዛ ድድ ሐማስ ገብእ ለህላ ሐርብ ለመጽእ ወርሕ እግል ለአተላሌ ክምሰል ቀድር ሕቡር ህላ። ድወል ምውዳቅ ጸሓይ መሳልሐን እግል ለአክዳ ለልታበዓሁ ዐገል መነዕ ክምሰል ፈሽላ ሃንጋሪ ሸርሐት። ምን አርእስ አክባር ተፋሲል አክባር። ሳብተት ሰፋረት ኤረትርያ ዲብ መነዘመት ምጅልስ ቅራን ኒውዮርክ፣ አዘት ወክርን ኤረትርያ እበ ትብል ስቅራት 33ይት ሰነት ዒድ ሕርየት ኤረትርያ ተዐየደት። እታ ናይበት አሚን ዓም መነዘመት ምጅልስ ቅራን አሚና መሐመድ ለብእቶም፣ ውቁላም ሰብ መዝ ናይላ መነዘመት ወዐዙመት ለገብአት እሎም ሱፈራእ ወወካይል ድወል ወእድንያይ መነዘማት ለሻረከው እቱ በራምጅ ሳብተት ሰፋረት ኤረትርያ ዲብ መነዘመት ምጅልስ ቅራን አሰይዳ ሶፊያ ተስፋማርያም ለአምዕል ለትከስስ ከሊመት አስመዐት። ወዚር ካርጅየት አሰይድ ዑስማን ሳልሕ ምን አስመረ ምን ቃብል እባ ሓለፈ ልእከት ግድላ ሸዐብ ኤረትርያ እግል ሕርየት ለተዐየዳ ተሐድያት ለተሐለፈ ወለትደፈዕ ዐውል እንደ ዘክረ፣ እለ መርሐለት እለ ፍራስ ምናድሊን እበ ሰጀለው ዐውቴ፣ ዲብ ዮም 24 ማዮ ሰነት 1991 ዲብ ካቲማሁ ክምሰል በጽሐ ወመንገአት ሐቅ ተቅሪር መሲር ክምሰል ትከሰተ እንደ ሐበረ፣ ሰነት 1993 ዲበ ገብአ መነዘመት ምጅልስ ቅራን ዶር ምህም ለቀደመት እቱ እስትፍታእ ሸዐብ ኤረትርያ 99.8 ምእታይት አይወ እግል ሕርየት ክምሰል ሐረ፣ ኤረትርያ ህዬ ዲብ ዮም 28 ማዩ ናይለ ሰነት ለሀ ረስሚ ዕልብ 182ይት ነፈር ምጅልስ ቅራን ክምሰል ገብአት ሸርሐ። እተ ሐልፈ ሰነት መናሰበት ዝክረት 30 ሰነት እስትፍታእ ኤረትርያ ለገብአ ዒድ ለዘክረ ወዚር ዑስማን፣ ለመናሰበት ምስንዮት ኤረትርያ ወእጅትማዕያይ ምጅተማዕ ወእድንያይ እጅትማዕ ለአከደ ክምሰል ዐለ እንደ ሐበረ፣ እግል መሽተርከት እብ ስም ሸዐብ ወሕኩመት ኤረትርያ ሐመደ። እተ እብ ትልየ ዓዳት ዕፌ ለበብስ ወብዕድ በራምጃት ለተለ በርናምጅ ፍንቱይ ወፍድ አሚን ዓም መነዘመት ምጅልስ ቅራን ዲብ እስትፍታእ ኤረትርያ ለዐለ ወድ ልብናን ሚስተር ሰሚር ሳምባር ሓድር ዐለ። 33ይት ሰነት ዒድ ሕርየት ኤረትርያ ዲብ አንጎላ፣ ኦስሎ ኖርወይ፣ ሎስ አንጀለስ አሜሪካ እብ ነያረት ተዐየደት። እት አንጎላ መዳይን ሉዋንዳ፣ ሉባንጎ፣ ቡንጉኤላ፣ ሁዋምቦ ወብዕድ መዳይን ለነብሮ ኤረትርይን እተ ነዘመዉ ዒድ ጋምል ዕላቃቶም ምስል ለወድሕ ዐለ። ለዒድ እብ ናይ ዓዳት ወፈን ወርያደት ወራታት ለተለ ዲብ ገብእ፣ ዲብ ሉዋንዳ ለገብአ ዒድ፣ እብ ፍንቲት ምን ኤረትርያ ለጌሰው ፈናኔን እባ ቀደመው በራምጅ ጋምል ዐለ። እተ መናሰበት ለመዋጥኒን አጀኒቶም እብ ሰዋልፍ ወጠን እግል ልትበነው ወበራምጃት ወጠን እግል ልትዐወት መሻረከቶም ክምሰል ለዓቡ ወመትነዛሞም እንደ አተረደው ክምሰል ከድሞ አከደው። እት ኦስሎ ዲበ ገብአ ሸባብ እብ ብዝሔ ለሻረከው እቱ ዒድ እብ ናይ ዓዳት ወፈን በራምጅ ለተለ ዐለ። ሙሽተርከት አምዕል ሕርየት ኤረትርያ እበ ትወቀለት ሕሽመት ለትትዐየድ ዝያድ ኩሉ ዐያድና ሰበት ተ ሌጠ እንዴ ገብእ፣ እግል አምጽኦታ ወሕፍዘታ ወዐውል ቃሊ ሰበት ደፍዓ ክምቱ እንደ ሐበረው፣ እብ ዐማር እግል ትትደረዕ መዳለያም አከደው። ህቶም እንደ አትለው፣ ሕሽመት ወሐምዴ እግል ፍራስ ቅዋት ድፋዕ ኤረትርያ እንደ ቤለው፣ ውሕደቶም እንደ አደቀበው፣ መርሐለት ለትጠልቡ ዋጅብ ክምሰል ለአተሞ አከደው። እት ደንጎበ ድራሰቶም ለአትመመው ሸባባት ሸሃዳት ተሀየበው። ዲብ ሎስ አንጀለስመ ኤረትርይን ዲብ ዮም 26 ማዮ እብ ሸክል መህረጃን ዲበ ነዘመው ውሕደቶም ለልርኤ ዒድ እብለ ትፈናተ በራምጃት ጋምል ዐለ። እተ ናይ ካቲመ ዓዳት ሙሽተርከት ሰዋልፍ ወጠን እግል ልትሐፈዝ ወዲብ አጅያል እግል ልትዐዴ ጅህዶም ክምሰል ለአተላሌ ወደሐው። እሊ ክእነ ዲብ እንቱ፣ ዒድ ሕርየት ዲብ ሳን ሆዜ ወድዋር አምሪካ ወዲብለ ትፈናተ መዳይን ከነደ እብ ነያረት ክምሰል ተዐየደ ለበጽሐተነ ሐብሬ ተፍህም። ቃኑን ለሰምሑ ርኸስ ደዋ ለተሀየበዮም ሰብ ምህነት እብ አዋጅ ዕልብ 36 ፋስል ሰነት 1993 እንደ ትመለከው፣ እግል ሸዐብ ክዳማት ራትዕ እግል ለሀቦ ሊካ ትቀደመት። ተቅሪር ምን ዐሻ ዑስማን። እት ውዛረት ዓፍየት ሙዲር ፈሬዕ መራቀበት ደዋ ወነብረ አሰይድ እያሱ ባህታ፣ እለ ሊከ እለ ለቀደመ፣ እት መአንበት ወሬሕ ፌብርዋሪ ሰነት 2024፣ ዲብ ክለ ወጠን ለህለያ ናይ ብሕተ ፈርማሽያት እብ ሰበትለ እግል ሊደያሁ ለወጅብ መደጋግ መሻክል ምን ቃኑን በረ ላቱ ዝበ ደዋ ወእግል ልሳያሕ ለአፈግረ መምሬሕ፣ እተ ክምሰልሁመ ዓም ወራታት ናይለ ፈሬዕ ለአትነዘመት መሓደረት እበ ከስስ ምስል ኤሪና ዲበ ወደየ መቃበለት ቱ። ለፈሬዕ እግል ዐቂብ ዓፍየት ሸዐብ ዲብ ቀበት ዐድ ለፈሬ ወምን ካርጅ ለመጽእ ደዋ ወአላት ሕክምነ በቃዐቱ፣ ቅድረት ሳረዮቱ ወምን ደረር ለነጅ እቡ አብሳር እግል ልትአከድ፣ ዲብ ልትሐደስ ለመጽእ መምሬሕ እንደ ፈግራ ወሳይቅ ቴክኒክ ዲብ ልትሜሜ ወልሰጀል፣ እብ አሳስ አዋጅ ዕልብ 36 ፋስል 1993 እግል መፍርየት ምን ካርጅ ለልአመጽኦ ወለዋዝዖ ርከስ ትጃረት እንደ ሀበ መታብዐት ወመራቀበት ክም ወደ ሐበራ። ዲብ ዐድነ 51 መአሰሰት ዝበ ደዋ እብ ሰብ መቅደረት ሰይደልየት፣ 41 ህዬ እብ ቴክኒሽያናት ሰይደልየት ክም ሻቅያ፣ እተ ክምሰልሁመ 220 አካናት ዝበ ደዋ ዲብ ብሩር ክምሰል ህለያ ለሐበረ አሰይድ እያሱ፣ ቃኑን ለኬደያ ምን ናይ ክቱብ ተሐዚር ወቅራመት ማል፣ ምን ኦሮት እስክ ሰለስ ወሬሕ ምስዳር አብጠሮት ምን ሽቅል ክምሰል ትትነሰእ እተን እንዴ ሸርሐ፣ እብ ትሉሉይ ቃኑን ለከይደ ላኪን ሩክሰተን ክምሰል ትሰሐብ ምነን አትአመራ። እብ ትሉሉይ ለልትርኤ ነዋቅስ እበ ከስስ ህዬ፣ ቀላ፣ በቃዐት ድህርት ወደረጀትከ ለኢሰምሑ ደዋ ጸቢጥ፣ እምበል ቀራር ሐኪም ደዋ ሂበት ክምሰል ሸምል አብርሃ። ኩሉ ድድ ባክቴርያ ወአንፋስ ደዋ እብ ወረቀት ሐኪም ሌጠ ክምሰል ልትሀየብ ለሐበረ አሰይድ እያሱ፣ ዲብ ሰነት 2019 እበ ገብአት ድራሰት፣ 87 ምእታይት ምን መአሰሳት ዝበ ደዋ እምበል ወረቀት ሐኪም ድድ አንፋስ ደዋ ምን ፈርማሽያት ዲብ ለአዘብያ ክም ጸንሐያ፣ እት ሰነት 2020 ህዬ፣ ዲብ መዲነት አስመረ ክእነ ለመስል ነዋቅስ ለወደያ፣ ዲብ ሰነት 2024 40.8 ምእታይት እምበል እጃዘት ሐኪም ዲብ ለአዘብያ ክም ረከበያ ዋድሐ። እት ደንጎበ አሰይድ እያሱ፣ ዓይላት ከደማቱ ለባጥራ ደዋ ዲብ ምስትርሓት ወአካናት ግድፍ ለኪፍ፣ ዓያን ማይ እንደ አክስሐ ዲብ ዓፍየት አዳም ወሔዋናት መደረት ክም ለአጀሪ እንደ ፈሀመያ፣ ዲበ ባካተን እተ ሀላ ፈርማሽያት እግል ለአብጽሓሁ ተሐሰባ። እት ምዴርየት ሎጋ ዐንሰበ፣ መትመዳድ ክዳማት እጅትማዕየት እንደ ፈይሐ መትነፋዕ እግል ልዕቤ ወልሰርገል በራምጅ ፍገሪት ክምሰል ትረከበት ምኑ ትሸርሐ። እት እዳረት ለምዴርየት መስኡል ውሕደት መታብዐት መሻርዕ አሰይድ እያሱ ሀይሌ እግል ኤሪና እተ ሀበየ ሐብሬ፣ ምን አምዕል ሕርየት ልሰርገል ለዐለ ጅህድ እትሊ ወክድ እሊ፣ ክዳማት ተዕሊም፣ ዓፍየት፣ ማይ፣ መዋሰላት ወእትሳላት አስክ ደረጀት ደገጊት እንደ ባጽሐ ለበጽሖ ስካን ክዳማት ታምም እተ ረክቦ እተ ሓለት ክምሰል ህለ ዋደሐ። ክለን ደገጊት ናይ መአንብተይት ክዳማት ተዕሊም ረክበት ህለያ ለባጽሐ ምን ቅሩብ ናይ ምግባይት ወከልአይት ደረጀት ክዳማት ተዕሊም እግል ልርከባ በክት ራክባት ክምሰል ህለያ ለሐበረ አሰይድ እያሱ፣ ናይ ለባጽሐ ደገጊት መሕገዝ ማይ ሐል ክምሰል ረክበ፣ ክዳማት ተለፉን ሞባይል ዲብ 12 እዳራት ደዋይሕ ክምሰል ባጽሐ እተ ክምሰልሁመ፣ ምን አስመረ እንደ ትበገሰ ሰለስ ከጥ ዲብ ክለን እዳራት ለባጽሕ ክዳማት መዋሰላት ሐራት ክም ሀላ አፍሀመ። ስካን እብ ጀህቶም፣ ፈድላ ምን ወክድ እት ወክድ ልዳለ ለህለ ክዳማት እጅትማዕየት ቀደም እለ ሳድፍ ለዐለ መሕገዝ ክምሰል ረሀ እንደ ሐበረው፣ ለነቅሳ እግል ልትመም እግሎም ወደማነት ለህለ ክዳማት እግል ልአድምኖ ዶሮም ክምሰል ቀድሞ አከደው። ምዴርየት ሎጋ ዐንሰበ ዲብ 13 እዳራት ደዋይሕ ወ22 ደገጊት ለትትከምከም ዝያድ 35 እልፍ ስካን ለበ ሐቴ ምን ምዴርያት አቅሊም ጋሽ ባርካ ተ። እት ምዴርየት ዐዲ ቀይሕ እብ መሕበር ወጠን አዋልድ አንሳት ኤረትርያ ለትነዘመ ናይላ ለአደርሰ ተእሂል አዳለዮት ቀዛ ለቡ ሙነት አጀኒት ለሻረከው 30 አዋልድ አንሳት ዲብ ዮም 28 ማዮ ደሐረያ። ለሰለስ ወርሕ ለአተላለ ተእሂል ዲብ ዐቦት ገሮብ ወዐቅል አጀኒት እተ ክምሰልሁመ ሸነኮት ዐዋዲ ዴራይ ለረከዘ ዐለ። እት ዐደትለ መድሐራት ከሊመት ለአስመዐት መስኡለት መሕበር ወጠኒ አዋልድ አንሳት ኤረትርያ እተ ምዴርየት አሰይዳ መሰለሽ ለገሴ፣ ለደርሰያ ዲብ እዳራት ደዋይሕ ተኾንዳዕ፣ ዳርዓ፣ ሀዳሙ፣ ሐይነባ፣ ሕሽመሌ፣ ዑናቡር ለመጽአያ ክምሰልተን እንደ ሐበረት፣ ዲብ 21 እዳራት ደዋይሕ እግል ለህለ እማት እግል ለአድርሳ ክምሰልተን ሻርሐት። መመቅርሐ ሽቅል ምዴርየት ዐዲ ቀይሕ አሰይድ ኪሮስ ገብረማርያም እብ ጀህቱ፣ አህምየት ናይለ ተእሂል እንዴ ሐበረ፣ መዐለባት ምን መንፈዐቱ መደረቱ ሰበት ተዐቤ፣ እማት ኖሰን እባ ለለአዳልያሁ ነበሪት አጀኒተን እግል ለዓውና መግል ልመውና ትፋና። ዲበ ዐደት ለደርሰያ ለአዳለያሁ ቀደ ለቡ ነበሪት እግል ዕፌ ወዝቤ ትቀደመ። መክተብ ቃኑን ወንዛም መዲነት ግንዳዕ ዲብ መአሰሳት ሃይበት ክዳማት ለወድዩ መራቀበት ነቃስ ለበን ዲብ ሰየሖት ዶር ሰኒ ቀድም ህለ። ለብዝሐ ልትሬ ምን ቃኑን በረ ላቱ ወስክ ዐውል ዲበ ልሰቴ ሓጃት ነቃስ ሜዛን ባኒ ወዲብ ነበሪት ለገብእ ቀለዕ ዐውል ክምሰልቱ መስኡል መክተብ አሰይድ መሐመድ አማን ስዒድ ሐበረ። እለ ነዋቅስ እሊ ለጸንሐ እተን መአሰሳት ምን 1000 እስክ 5000 ነቅፈ ቀራመት ማል ክምሰል ቀረረ እተን እንደ ወደሐ፣ መትናፍዐት ክእነ ለመስል ዶል ልርኡ መክተብ ንዛም ቃኑን እግል ለሐብሮ ትለአከ። እሊ ክእነ ዲብ እንቱ፣ ለመክተብ ናይ መትነፋዕ ወቅቱ ለሐልፈት ሓጃት ናይ ጀላል መዋድ፣ ፌስታል ወብዕድ ለብቱ ዐፍሽ አንደደ። እት ደንጎበ አሰይድ መሐመድ አማን መትናፍዐት ልብ እንደ ከረው እግል ልዛበው ወሰብ መአሰሳት ናይ መትናፋዕ ወቅቱ ለሐልፈ ሓጃት እግል ኢለአዝቡ አትፋቀደ። ነፈር ናዲ ቤልጁም ኢንተርማርሼ ኤሪትሪ ቢንያም ግርማይ ማለ 29 ማዮ እት ቤልጁም እተ ገብአት ሰመናዊ ካልኣይ ሰነት ዙር ፍራንኮ ቤልጊ አወላይ ፋግረ። ቢንያም እለ 190.6 ኪሎ ሜትር ለገልበበት ብድረ እብ 4 ሰዓት ወ27 ደቂቀት ወ52 ሳንየት እንደ አትመመያ እለ ዐውቴ እለ ራክብ ህለ። እት ደንጎባ ዲብላ ገብአት ብድረ ነፈር ናዲ ኮፊዲስ ወድ ፈረንሳ አክሴል ዜንግል ወነፈር ናዲ ላቱ ወድ ስዌስራ ማርክ ሄርሺ አሰር ቢንያም ካልኣይ ወሳልሳይ እንደ ፈግረው ዲብ ፖድዩም ዐርገው። እለ ብድረ ድቅብት ምና ሻረከው 137 መትባድረት ለ95 ብድራሆም ለአተሞ እት ህለው ለ42 እግል ለአትሙሞ ሰበት ኢቀድረው ክምሰል አትካረመው ሸበከት ሐብሬ ፕሮክሳክሊን ስታትስ አትአመረት። ነፈር ናዲ ቤልጁም ኢንተርማርሼ ኤሪትሪ ቢንያም ግርማይ ዮም ዓመት እግል ካልኣይት ኢነቱ ምና ሻረከ እተ ብድረ ጂሮ ዲ ኢታልያ እብ ሰበብ ወዲቅ ክምሰል በጥረ ለልትዘከር ቱ። ሓይሳም መተቅብለትና አስክ እለ ለትቀደመ አክባር ቀበት ዐድ ለዐለ፣ አዜ ዲብ አክባር ካርጅ እግል ነዐዴክም ቱ። እት አሜሪካ ፖሊስ እባ ለክፉ ጥለግ ወአኬ መዋዲት ዲብ ሰነት 2023 ናይለ ትቀተለው ሰብ ደሐን ዕልብ ምን ለቀደም ለዐለ 10 ሰነት ከም ዜደት ሐበረ። እተ ተቅሪር እንደ ተንከበ ቀድየት ሕቁቅ ወድ አዳም እተ ዐድ እበ ከስስ ለትነሸረት ሐብሬ፣ ዲብ ሰነት እብ ዓመት 1247 ነፈር ፖሊስ ክምሰል ቀተለው፣ እሊ ህዬ እብ ወግም ዲብ ክል አምዕል ሰለስ ነፈር ክምሰልቱ ለአፍህም። እት አሜሪካ ፖሊስ ለትወቀለት ኪደት ሕቁቅ ወድ አዳም ክምሰል ወዴ ለተቅሪር ዲብ ለሐብር፣ እሊ እግል ልትከረዕ ሊካ ሸዐብ እብ ትሉሉይ ለትትቀደም ሊካ እዳራት ዋሽንግተን ነክርሃ ክምሰል ጸንሐ ልትሐበር። ፖሊስ ለወድዩ ቀትል ክል ወብዕድ ጅንስ ኪደት ሕቁቅ ወድ አዳም ፈናታይ አስል ወእቡ ለአሳሱ ክምሰልቱ ለቀድየት ምን ቅሩብ ለደሉ ጀሀት ዲብ ለሐብሮ፣ ጸላይም ላቲኖ ወአስል ኤስያ ለቦም ለጀራይም ዝያድ ለእክቶም። እት አሜሪካ እብ ፖሊስ ለጀሬ ቀትል እግል ልብጠር አርወሐት ጸላይም ቂመት እግል ልትሀየቡ ለጠልብ አሴራር ሰላም እድንያይ ሕስር ወተእይድ ክምሰል ረክበ ልትአመር። እት ቅጣዕ ቃዛ ድድ ሐማስ ገብእ ለህለ ሐርብ ለመጽእ ወሬሕ እግል ለአተላሌ ክምሰል ቀድር ጌምያይ አምን ወጠን እስራኤል ማሌ 29 ማዮ ዲብ ሀበዩ ሸርሕ ሐበረ። ለውቁል ጌምያይ አምን እስራኤል ዲባ ሸርሑ፣ ቃዛ ምስል ምስር ለለሓብር ኸጥ ረፋሕ 75 ምእታይት ዲብ ሐን መራቀበት ዴሽ ዐዱ ክምሰል ሀለ እንዴ ሐበረ፣ ሐማስ እግል ተሓልፉ ለትቀድር ስላሕ ወሴፈ እግል ልክርዖ ለኸጥ እግል ልዳባእ ለነስአተ ምስዳርመ ክምሰል ተአተላሌ አፍሀመ። እሊ ልትሐበር ለሀለ ዴሽ እስራኤል እብ ለክፍ ደባባት ወሰዋጌን ለአለበን ጣይራት እንዴ ተለ፣ ዲብ ረፋሕ ለወድዩ ዐመልያት እበ ትደቀበት እትሉሉዩ ክምሰል ሀለ ልትሸረሕ ሀለ። ሙነዘመት ምጅልስ ቅራን ለለክፍ እባ ከልቀተ ፈርሀት ምና ባካት ናይለ ትሸዕተረው ፈለስጢንይን ዕልብ ዲብ 1 ሚልዮን ክምሰል በጽሐ ሕቡር ህለ። ናይ አክር ከበር ሃንጋሪ። ድወል ምውዳቅ ጸሓይ መሳልሐን እግል ለአክደ፣ እድንያይ ዐሚም እግል ለአክደ ለልተበዐሁ ዐገል መነዕ ወከርዶን ክምሰል ፈሽላ ሕኩመት ሃንጋሪ ሸርሐት። ወዚር ኻርጅየት ወትጃረት ሃንጋሪ ፔተር ሲጃርቶ ዲብ ዮም 29 ማዩ እት መዲነት ሚንስክ ቤላሩ እተ ገብአ ናይ ውቁላም ሰብ ሰልጠት ክልኤ ለደውለት እጅትማዕ ቱ እለ ሐበረ። ለውቁል ዲፕሎማሲ ሃንጋሪ ዲብ ሸርሑ፣ ዐገል መነዕ ወከርዶን ድወል ምውዳቅ ጸሓይ ፈሽላ፣ እለ ህዬ እስባት ለለአክዱ አማን ቱ እት ልብል አፍሀማ። ሃንጋሪ እግል ደማር መሳልሓ ለልትነሰእ ምስዳር ክምሰል ኢተአይድ እንደ ሸርሐ ወዚር ፔተር ሲጃርቶ፣ ዝበ ፕትሮል ሩስያ ክምሰል ኢበጥር አፍሀማ። ፍንጌ ቤላሩስ ወአውሮጳ ለጸንሐ ናይ እትሳል ክጡጥ መትበታኩ አብካት አከዶት ሰላም ክምሰል አሬማ አትአመረ። አንፋር እትሓድ አውሮጳ ምነን ላተ ሃንጋሪ፣ እብ አምሪከ ለልትመረሐ ድወል ምውዳቅ ጸሓይ ወሕልፍ ቅብለት አትላንቲክ ኔቶ ድድ ሩስያ ነስአሁ ለህለያ ምስዳራት ሰበት ኢአያዳ አረይ ጫቅጥ ጋብአት ክምሰል ህሌት ልትሐበር። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ሳብት ሰፋረት ኤርትርያ ዲብ መነዘመት ምጅልስ ቅራን ኒውዮርክ 33 ሰነት ዒድ ሕርየት ኤርትርያ ዐየደት። 33 ሰነት ዒድ ሕርየት ኤርትርያ ዲብ አንጎላ፣ ኦስሎ ኖርዌይ፣ ሎስ አንጀለስ አሜሪካ መሄረት ተዐየደት። ቃኑን ለሰምሑ ሩኸስ ደዋ ለትሄበዮም ሰብ ምህነት ክዳማት ራትዕ እግል ለሀቦ ሊከት ቀደመት። እት አሜሪካ ፖሊስ እባ ለክፉ ጥለግ ወአከይ መዋዲት ናይለ ትቀትለው ሰብ ደሓን ዕልብ ክምሰል ዜደት ሐበረ። ቅጣዕ ቀዛ ድድ ሐማስ ገብእ ለህለ ሐርብ ለመጽእ ወርሕ እግል ለአተላሌ ክምሰልቱመ ሕቡር ህለ። ድወል ምውዳቅ ጸሓይ መሳልሐን እግል ለአክዳ ለልታበዐሁ ዐገል መነዕ ክምሰል ፈሽለ ሃንጋሪ አትአመረት። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም ዱሉይ ለዐለ አክባር ዲብ ልታም ሀላ።